አሜን። ማኅሌተ መላእክት ተቀበለ እግዚአብሔር አምላክነ። ማኅሌተነ አስተቀበለነ፣ አውደ ዓመትነ ባረከልና ቀደሰልና። ዓመታ እንኳን ድማ ብሰላም ብጥዕና ብኅብረት እግዚአብሔር አምላክና ክነክብረካ ክነመስግነካ ክነብዕሎ በዓልካ ድማ ናይ ዝመጽእ ዓመት ሰባት ግበረና። እዚ ኣብ ዓለምና ወሪዱ ዘሎ ሕማም ድማ እግዚኣብሔር ኣምላኽና ንስኻ ፈውስኻ ለኣኸልና። ንስኻ ኩሉ ኣለካ እሞ ብዓይኒ ምሕረትካ ጠምተና። ሓሚሞም ንዘለዉ ፈውሰልና፣ ሓዚኖም ዘለዉ ጸናንዓልና፣ ኩሎም ዝዓረፉ ድማ መንግስትኻ ኣውርሰልና። ኣብ ጭንቂ ኣብ መከራ ንዘለዉ ድማ እግዚኣብሔር ኣምላኽና ንስኻ ናብ ራህዋ ኣሰጋግረልና። ጸሎትና፣ መስዋእትና፣ ኩሉ ዕጣንና ድማ ተቐበለልና። ንዓኻ ንኽብርኻ፣ ንዓና ድማ ገጽካ ንመርኣይ ግበረልና። ካብ ቅዱስ ጊዮርጊስ ሰማዕት በረኸት ረድኤት ክፈለና ንበል። ኣቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። ስእለኑ እነግረክሙ አኀውየ ፍቁራን እምኵሉ ቤተ ክርስቲያን። እግዚአብሔር ይባርክክሙ ወያብዝኅ አዕይንተ አልባቢክሙ ዘሰሚዐ ተአምሪሃ ለእግዝእትነ ማርያም ወላዲተ አምላክ ዘይክሉ ሰማያውያን ወምድራውያን በስመ ውዳሴሃ ጸሎታ በረከታ የሀሉ ለዓለመ ዓለም አሜን። ቅድመ ተአምር ይትነበብ ወይስምዑ በእዝነ ልቡና። ስምዑ በአእዛኒክሙ ወአንብሩ በልብክሙ በከመ ውዳሴሃ ለእግዝእትነ ማርያም ዘበዕብራይስጥ ማርያም። ማርያም ብሂል መርኅ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በሕሊና አምላክ። በእንተ እግዝእትነ ማርያም ተነግረ ኵሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን ሕይወትየ ይበላ አዳም ለብእሲቱ። ማእምሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ምክር ዘይጸወሮ ለዕበየ እግዝእትነ ማርያም ሶበ ተጽሕፈ ኵሎ። አይ እዝን ዘይክል ስምዖቶ ወአይ ልብ ዘይክል አእምሮቶ ወአይ ሕሊና ዘይክል ኀልዮቶ ወአብጽሖቶ። ወባሕቱ እስከ እነግረክሙ መጠነ ተክህነ እግዝእትነ ማርያም ዘነግረ እምአዳም ወእስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ በብዙኅ አምሳል አስተርአየ። ወሥሩዕ ልደታ ለእግዝእትነ ማርያም ቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ ወስዕማ አቡሃ ኢያቄም እስመ ወላዲተ ሐና ለመኑ ተውህቦ ዘድንግል ሕሊና እሙ ለሰብእ ለመላእክት ኢተክህሎሙ ድንጋሌ ሕሊና እስመ አበሱ በፍትወት ወወረዱ ምድረ ሙዓዘ ገዳሚ። መኑ ከመ እግዝእትነ ማርያም ዘኮነ መልአከ አብ ወመኑ ከመ እግዝእትነ ማርያም ዘኮነ ማኅደረ ወልድ ወመኑ ከመ እግዝእትነ ማርያም ዘኮነ ቤቶ ለመንፈስ ቅዱስ። ይትከሀሎ ነቢር ለሰብእ እንበለ ኃጢአት። አልቦ ዘጾረ እሳተ ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽር መልክዓ፣ እግዝእትነ ማርያም ተዐቢ እምኵሎን አንስት። ሕሊና ለእግዝእትነ ማርያም ሕሊና አምላክ ወኵሎ መልክዓ ለእግዝእትነ ማርያም መልክዓ አምላክ። እግዝእትነ ማርያም ቀጠፈቶ ለአምላክ ብልትናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሐ። እግዝእትነ ማርያም ወለደቶ ለአምላክ በድንግልና። እግዝእትነ ማርያም ንግርት በነቢያት። እግዝእትነ ማርያም ስብክት በሐዋርያት። እግዝእትነ ማርያም ውድስት በልሳነ ኵሉ ፍጥረት አብ ኵሉ ዐውደ ቤተ ክርስቲያን እስመ ይእቲ ቤዛ ኩሎሙ ኃጥኣን ወሀቢተ ጸጋ ይእቲ ለዘይትለአካ ሠናየ መልእክት። ተአመንዋ በኵሉ ልብክሙ እንዘ ኢትናፈቁ እስመ ይእቲ መድኃኒትክሙ። ወቅድመ ሥዕላ ስገዱ። እሰግድ ለኪ እሰግድ ለኪ እሰግድ ለኪ ወቅድስት እግዝእትየ ማርያም። በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃሉ ወፅአ እምኔኪ። ተፈሥሒ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ብሩክ ወሶበ ረከቦ ጦረዮ በመትከፍቱ። ተፈሥሒ እግዝእትየ ማርያም ድንግል እንተ ብኪ ተፈትከት ማኅደረ ሔዋን መሐመሚት እንተ ገደፋ እግዚአብሔር ውስተ ደይን። ተፈሥሒ እግዝእትየ ማርያም ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ውስቴትኪ ወቦአ ውስቴትኪ። ተፈሥሒ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየኀድር በቅዱሳኒሁ። ተፈሥሒ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ እግዝእትየ ማርያም እሙ እንተ ልደተ ሐዋርያ ዮሐንስ። ተፈሥሒ እግዝእትየ ማርያም ድንግል ዘወለድኪ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ኢይትወለጥ አንቀጸ ማኅተመ ድንግልናኪ ወተሰመይኪ እመ ሕማማት ወመወለቱ መድኃኒነ ቅዱስ። ሰላም ለኪ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ፣ ጸልዪ ወሰአሊ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ነፍሰ አመታ ወለተ መድኅን ምስለ ኩሎሙ ሰማዕታት ኤርትራ ለዓለመ ዓለም አሜን። ወሀሎ በዝንቱ ደብረ ምጥማቅ ዘገብረት ቦቱ ኃይለ እግዝእትነ ቅድስት ድንግል በክልኤ ማርያም ወላዲተ አምላክ ብእሴ ክርስቲያናዊ ነዳይ ጸዓኔ አግማል ለመፍቅዶ ደብር ወኩሎ ንዋየ ዘአስተጋብኡ መነኮሳት አኀው። ወእምክርስቲያን ይፈኑ ምስሌሁ ውእቱሰ ይነሥእ እምኔሁ ወይዜኑ ወይዘሩ በፍኖት ወኢያበጽሕ ለመነኮሳት ዘእንበለ ንስቲት። ወኮነ በኩሉ ጊዜ የሀውኮሙ ለመነኮሳት ወእሙንቱሰ ይትዔገሥዎ ወይቤሉ ዝንቱ ነዳይ ብእሴ ክርስቲያናዊ ውእቱ ወለእመ አውፃእናሁ እምጽዕነተ አግማል ይመውቱ ውሉዱ በረኃብ ወይትኀሠሠነ እግዚአብሔር በእንቲአሁ። ወባሕቱ ንኅድጎ ለእመ ይትመየጥ ምግባረ እከይ። ወውእቱሰ ኩሎ ዕለተ ይወስክ ዓመፃ ምክያተ ወኵሕሉተ። ወበአሐቲ ዕለት ሶበ ቀርበ በዓለ ዘደብር ነሥእዎ መነኮሳት ምስሌሆሙ ከመ ይፅአን አግማለ ወሖሩ ምድረ ምስለ በእንተ መፍቅዶሙ ዘይገብሩ ለበዓል እስመ ቦሙ ግብር ግሙር ላዕለ ሰብእ ምስል ለኩሉ ዓመት ይሁቡ አምኃ ለደብር አምጣነ ይትከሀሎሙ። ወሶበ አስተዳለወ መፍቅደ ደብር እምስምዕ ዕጣን ወዘይት ወሲሳይ አጽዐንዎ ላዕለ አግማል ወፈነዉ ምስሌሁ። ወሶበ ተመይጠ ምስል በጽሐ ውስተ ቤቱ፣ ቤቱሂ ህልው ማእከለ ፍኖት። ወሶበ ቦአ ነሥአ መብዝኅቶ ለንዋይ ወእምፈነወ ምስሌሁ ወወሀባ ለብእሲቱ አብጽሐ ክፍሎ ለመነኮሳት እለ ሀለዉ ውስተ ደብር። ወሶበ ነጸርዎ ሐዝኑ ፈድፋደ ወይቤሉ ምንተኑ ውእቱ ዝንቱ ንዋይ ዘኢይበቍዕ ለበዓል። ወእምዝ ቦኡ ኀበ ቤተ ክርስቲያን ዘታስተርኢ እምኔሁ እግዝእትነ ማርያም ወሰገዱ በገጾሙ ዲበ ምድር ወይቤሉ ኦ እግዝእትነ ማርያም ድንግል በክልኤ ሕያው ውእቱ ኢየሱስ ክርስቶስ ወልድኪ ወለእመ ኢትገብሪ ተአምረ በዝንቱ ብእሲ ዘይሰርቅ ንዋየኪ ኩሎ ጊዜ ኢንትለአክ ለቤተ ክርስቲያን ወኢንገብር በዓለኪ እስከ ለዓለም። ወእምዝ ወፅኡ እምቤተ ክርስቲያን እንዘ የሐዝኑ ወይበክዩ። ወሀሎ ብእሲ እምሰብአ ዓረብ ነግድ ቀዊሞ በቅድመ አንቀጸ ቤተ ክርስቲያን ማእከላይ። ወሶበ ነሥኡ እምክርስቲያናዊ ጸዓኔ አግማል ንዋየ ዘአብጽሐ ኀቤሆሙ ሖረ ውእቱ እምአናቅጸ ቤተ ክርስቲያን ማእከላዊ ወኖመ በከመ ያዕርፍ ንስቲተ እምድካመ ፍኖት ጥቃሁ ለብእሲ በዳዊ። ርእየ ብእሲተ ብርህተ ዘትጸድል ምስብዒተ እምፀሐይ እንዘ ትወፅእ እምአንቀጸ ቤተ ክርስቲያን ወምስሌሃ ክልኤቱ ዕደው ብርሃናውያን አሐዱ በየማና ወአሐዱ በፀጋማ። ወእምዝ አመረቶ ለዘሀሎ በየማና በከመ የሀባ በትረ መስቀል ዘሀሎ ውስተ እዴሁ። ወሶበ ወሀባ ለውእቱ በትረ መስቀል ነሥአቶ ወረገዘቶ ገቦሁ ለጸዓኔ አግማል። ወእምድኅረዝ ቦአት ውስተ ቤተ ክርስቲያን ሒዛ በትረ ምስለ ብእሲ ብርሃናዊ በአፈ አንቀጽ ወፅአት እምኔሁ። ወሶበ ተሰወረቶ ተንሥአ ፍጡነ ወሖረ ኀበ ጸዓኔ አግማል ወረከበ ገቦሁ ርጉዘ ወውኅዘ እምኔሁ ደም ወፈርሀ። ወመዝሙሪሁ ውእቱ በዳዊት ዘበትርጓሜ ሐቅላዊ። ወኵሎ ዘኮነ አስተበቍዖ ለትንባላ ወሖሩ ኀበ ሊቀ ጳጳሳት አባ ገብርኤል ወአይድዕዎ ዘንተ ወአዘዞሙ ከመ ያጥምቅዎ በስመ ሥሉስ ቅዱስ። ወነበረ እንዘ ይትለአክ በደብር ሠናይ መልእክተ አሐደ ዕለት። እመዋዕለ ሖረ ኀበ ሬፍ ወፈጺሞ መፍቅደ ደብር ተመይጠ ኀበ ደብር ወበጽሐ ሌሊተ። ወአውሪዶ ለማክማርዮስ ሕፃኖ ኀበ አንቀጸ ደብር ፈቀደ ያንቅሆሙ ለመነኮሳት። ወናሁ ሰምዐ ድምፀ ቃል ሠናይ ወርእየ ብርሃነ ዐቢየ እንዘ ይወፅእ እምቀመረ ቤተ ክርስቲያን ወዖዳ ለነድቅ ወበህየ ሰብዓ ብርሃናውያን ወወፅአ ጢስ ዕጣን ዘኢጸነወ አሐዱ እምሰብከ ማሁ ዘውስተ ዓለም። ወተፈሥሑ ብዙኃን በእንተ ዘነጸርዎ። ወእምድኅረ ነዋኅ ሰዓት ሰምዐ መጥቅዐ ደብር እንዘ ይጠቃዕ። ወሶበ ተፈጸመ ጠቂዐ መጥቅዕ ፈቀደ ያርኁ አንቀጸ ቤተ ክርስቲያን ለገቢረ ጸሎት መንፈቀ ሌሊት። ወተሰወረ እምኔሁ ኵሎ ዘርእየ ወዘሰምዐ። ወእምዝ አፍጠነ ወሪዶ ወጐድጐደ አንቀጸ ደብር ወጸውዖሙ ለመነኮሳት። ሶበ ሰምዑ ቃሎ አእመርዎ ወአርኀውዎ ሎቱ ወነገሮሙ ዘከመ ርእየ ወዘከመ ሰምዐ። ወገቢኦሙ አርኀዉ አንቀጸ ቤተ ክርስቲያን ለገቢረ ጸሎት መንፈቀ ሌሊት ወአጼነዉ ጼና መዓዛ። ወተልእኮተ ቤተ ክርስቲያን ምኔተ ውእቱ መስልም ዘኮነ ክርስቲያነ ወዘሀሎ ውስተ ደብር እስከ ይእዜ ወይወርድ ብሔረ ግብጽ ለፍጻሜ መፍቅዶሙ። ወኢያእመሮ አሐዱ ዘእንበለ መነኮሳት ባሕቲቶሙ። ነጽሩ አኀው ከመ ምሕረተ ድንግል ንጽሕት እፎ አእመረት ልበ ዝንቱ ብእሲ በከመ ይትለአካ ሠናየ መልእክተ ከሠተት ሎቱ ዘንተ ተአምረ ወመጠወቶ